ཡ་ཇུ་ལེ། ཏེ་ནེ་ནང་པ་ཆོས་སྐུལ་ཚོགས་པའི་ནང་བཞུགས་ཡོད་པའི་ཏེ་ནེ་ནང་པའི་ཆོས་ལ་ཏེ་ནེ་དད་པ་ཡོད་ཁན། ཏེ་ནེ་ནང་ཆོས་ལ་སྤྲོ་བ་ཡོད་ཁན། ཏེ་ན་ཙོགས་ལ་ཏེ་ནེ་ནང་པའི་ཆོས་ལ་ཏེ་ནེ་སློབ་འདོད་ཡོད་ཁན། ཏེ་ནེ་བསོད་ནམས་ཅན་སྐྱེ་བ་སྔོན་མ་ནེ་ཏེ་ནེ་ཚོགས་བསོད་ནམས་བསགས་ཏེ་ཏེ་ནེ་ད་མཐར་ཐུག་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་ལ་ཏེ་ནེ་འདོད་པ་ཅོ་མཛད་ཁན། ཏེ་ནེ་ནང་ཆོས་ལ་ཏེ་ནེ་སློབ་སྦྱོང་ཅོ་ཨིན་བསམ་སྟེ་ཏེ་ནེ་ཐུགས་བསམ་སལ་ལ་མཛད་ཁན་ནི་ཆོས་གྲོགས་མིང་ཆེན་ཕོ་མོ་ལྷན་རྒྱས་ལ་ཇུ་ལེ། ཏེ་ནེ་བཀྲ་ཤིས་བདེ་ལེགས་མང་པོ་ཞུས་ཏེ་ནང་། ཏེ་ནེ་ཀ་བོ་ང་དང་ནང་པ་ཆོས་སྐུལ་ཚོགས་པའི་ནང་ང་ཏེ་ནེ་ཆོས་ཀྱི་སྐུལ་མ་ནང་བཞིན་ལ་ཧ་ལ་ལེ། ཀ་བོ་ཏེ་ནེ་ང་དང་ལ་དྭགས་ལ་ཀ་བོ་སྐུ་མདུན་རྒྱལ་བ་ཡིད་བཞིན་ནོར་བུ་སྐུ་མདུན་ཏེ་ནེ་ང་དང་འཕགས་པ་སྤྱན་རས་གཟིགས་དངོས། ཏེ་ནེ་ང་དང་ཚང་མའི་བསོད་བདེ་བསོད་ནམས་བསགས་ཁན། ཏེ་ནེ་སྐྱེ་བ་སྔོན་མའི་ལས་བཟང་པོ་བསགས་ཁན། ཏེ་ནེ་ང་དང་ཚང་མའི་གསོལ་བ་སྨོན་ལམ་བཟང་པོ་བཏབ་ཁན་ནི་ཐུགས་རྗེ་དང་མཐུ་དང་ནུས་པ་ལ་བརྟེན་ཏེ། ཏེ་ནེ་ང་དང་ལོ་གཉིས་གསུམ་ཞིག་གི་སྟིང་ནེ་སྐུ་མདུན་ཡིད་བཞིན་ནོར་བུ་ཏེ་ནེ་ང་དང་ཕེབས་ས་མཛད་དེ། ཏེ་ནེ་བྱིན་རླབས་ཀྱི་བདུད་རྩི་ཏེ་ནེ་ཆོས་ཀྱི་བདུད་རྩི་ཆོས་ཀྱི་འཁོར་ལོ་ཏེ་ནེ་བསྐོར་ར་མཛད་དེ་ཏེ་ནེ་ང་དང་ཚང་མའི་སེམས་ཀྱི་རྒྱུད་ཏེ་ནེ་བྱིན་གྱིས་བརླབས་པ་མཛད་དེ། ཏེ་ནེ་ང་དང་ཚང་མ་མ་བསོད་བདེ་ཅན་དང་སྐལ་བ་ཅན་དང་བསོད་ནམས་ཅན་སོང་། ཨིན་ནའང་ད་དག་ས་ང་དང་བསོད་བདེ་ཅན་ལ་བསོད་ནམས་ཅན་གྱུར་ཏེ་ནོག། ཨིན་ནའང་ཏེ་ནེ་དངོས་གནས་དྲང་ནེ་བདེན་པའི་དང་བསོད་ནམས་ཅན་བསོད་བདེ་ཅན་དང་ཏེ་ནེ་བླ་མ་ལ་ཏེ་ནེ་ང་དང་མཆོད་པ་དང་ཏེ་ནེ་འོ་ད་བླ་མའི་བཀའ་དྲིན་པོ་ཏེ་ནེ་ནམ་ཏེ་ནེ་ཀ་ཟུག་ཞིག་ག་ཏེ་ནེ་ང་དང་འཁོར་དགོས་ས་ཙོགས་ཞུས་ན་ཏེ་ནེ་བླ་མ་རིན་པོ་ཆེ་སི་ཏེ་ནེ་ང་དང་ཞག་མ་གསུམ་མི་ནང་སལ་ཁན་ནི་དབང་དང་ཏེ་ནེ་བཀའ་ཆོས་དང་ཏེ་ཚང་མ་ཏེ་ནེ་སེམས་མི་ནང་བོར་ཏེ་ཏེ་ནེ་ང་དང་རིམ་པ་བཞིན་དུ་ཏེ་ནེ་ཀུ་ལེ་ཀུ་ལེ་ཅོས་ཏེ་ཏེ་ནེ་ང་དང་ལག་ལེན་དུ་ཁྱོངས་ཏེ་ཏེ་ནེ་ང་དང་ཏེ་ཀ་ཉམས་ལེན་ཅོ་ན་ཏེ་ནེ་ཏེ་བོ་ཏེ་ནེ་བླ་མ་ཏེ་ནེ་ཐུགས་དགྱེས་པའི་ཏེ་ནེ་ཚང་མའི་སང་ཏེ་ནེ་མཆོད་པ་པོ་གྱུར་ཅེས་ཨིན་ནོག། སོང་པ་སང་ན་ད་ང་དང་ཚང་མ་ལ་ཏེ་ནེ་ཞུ་དགོས་ཏེ་ཙམ་ཞིག་མེད་དེ་ནོག། ཀ་བོ་ཏེ་ནེ་སྐུ་མདུན་ནེ་གསུང་ཁན་ནི་ཏེ་ནེ་གསུང་སྦོལ་མོ་ཏེ་ནེ་ང་དང་ཚང་མ་ལ་ཧ་གོ་སྟེ་ནོག། གཉིས་པ་ཏེ་ནེ་ང་དང་ལ་དྭགས་ས་ན་ཡོད་དེ་མེད་དེ་མཁས་པ་ཧ་ལ་ལེ་ཏེ་ནེ་སྤྱི་ལོ་ད་ལ་དྭགས་ཀྱི་ལོ་ཙཱ་བ་ཏེ་ནེ་ཌོག་ཊར་བློ་བཟང་ཚེ་དབང་དང་ཏེ་ནེ་ཌོག་ཊར་འཇམ་དབྱངས་རྒྱལ་མཚན་ཁོང་གུན་ནེ་ཏེ་ནེ་ང་དང་སྐད་བསྒྱུར་ར་མཛད་དེ་ཏེ་ནེ་ང་དང་ཧ་གོ་ཅིག་ཏེ་ནོག། ཏེ་ནེ་གཉིས་པ་ནེ་ཡང་ཁག་ཅིག་ཅིག་ནེ་ཏེ་ནེ་ང་དང་ནང་པ་ཆོས་སྐུལ་ཚོགས་པའི་ནང་ང་མན་པ་ལ་ཏེ་ནེ་ང་དང་ཚོགས་པ་ཚང་མའི་ཁག་ཚང་མའི་ནང་ང་ལ་ཏེ་ནེ་དགེ་བའི་བཤེས་གཉེན་བཀའ་དྲིན་ཅན་ཏེ་ནེ་རྒན་ཚེ་དབང་རྒྱལ་མཚན་སྐུ་མདུན་ནེ་ཏེ་ནེ་ཡིད་བཞིན་ནོར་བུ་སི་གསུང་ཁན་ནི་ཏེ་ནེ་ཏེ་ཚང་མ་གསུང་ཚང་མ་ཏེ་ནེ་བསྒྱུར་ར་མཛད་དེ་ཏེ་ནེ་གཅིག་ཀྱང་ཆད་མ་བཅུག་པ་ཏེ་ནེ་ཆད་ལྷག་མེད་པ་ཏེ་ནེ་བསྒྱུར་ར་མཛད་དེ་ཏེ་ནེ་ང་དང་ཚང་མ་ལ་ཏེ་ནེ་གསན་ཅེས་ལ་ཕུལ་ཏེ་ནོག། ཏེ་ཚང་མ་ཏེ་ནེ་ང་དང་ཚང་མས་ཏེ་དོ་སྣང་ཅོས་ཏེ་ཏེ་ནེ་གསན་ཏེ་ཡོད་ཁན་གུན་ནི་ཏེ་ནེ་ད་ངེ་ངེ་ན་ཏེ་ནེ་ཧ་གོ་སྟེ་ཏེ་ནེ་མཁྱེན་ཏེ་ཡོད་ཀྱག། ཨིན་ནའང་ད་ང་དང་སྤྱི་ལོ་འོ་ད་ཁག་ཆེན་པོ་ཧ་ལ་ལེ་ཏེ་ནེ་ཡོད་ཁན་ནི་ཏེ་ནེ་ཆོས་གུན་ཀ་བོ་ཏེ་ནེ་ང་དང་མི་ཚེ་ནང་འགྱུར་བ་ཡོང་ཅེས། ཏེ་མ་ཚད་པའི་ཚེ་འདི་དང་ཚེ་ཕྱི་མ་དང་བར་དོ་ཐམས་ཅད་ལ་ཏེ་ནེ་བདེ་སྐྱིད་འབྱུང་ཅེས་སི་ཏེ་ནེ་ཆོས་ཀྱི་འཁོར་ལོ་བསྐོར་ར་མཛད་ཁན་ནི་ཏེ་ནེ་ཏེ་ཟུག་གི་ཏེ་ནེ་བཀའ་དྲིན་གྱི་བདག་ཉིད་དེ་གསུང་ང་མཛད་ཁན་ནི་ཏེ་ནེ་ཆོས་གུན་ཏེ་ནེ་ཡང་དང་ཡང་དུ་ལྡབ་སྟེ་ཡང་དང་ཡང་དུ་ཏེ་ནེ་ཚེ་དཔག་བརྒྱ་སྟོང་ཁྲི་འབུམ་བྱེ་བ་ལྡབ་སྟེ་ཟེར་ན་ཡང་ཏེ་བོ་སྐྱོན་མེད་གསུངས་ཏེ་ཧ་ལ་ལེ། འོ་ད་ཏེ་བོ་ཏེ་ནེ་ལྡབ་སྟེ་ཡང་ཡང་དུ་ཟེར་དགོས་ཤེས་པོ་ཏེ་ནེ་ཁག་ཆེན་པོ་གྱུར་པ་སང་ན་ཏེ་ནེ་ཀ་བོ་ཏེ་ནེ་ང་དང་ཆོས་སྐུལ་ཚོགས་པའི་ནང་ང་ཏེ་ནེ་ང་ཞེ་བརྩོན་འགྲུས་ཅོས་ཏེ་ཏེ་ནེ་བཀའ་དྲིན་གྱི་བདག་ཉིད་ཅན་དགེ་བའི་བཤེས་གཉེན་དགེ་བཤེས་སྐུ་མདུན་གུན་ལ་ཏེ་ནེ་ང་དང་ཨི་ཀ་ཀ་སྟོབས་རྒྱལ་ལེ་སི་ཏེ་ནེ་ཕོན་ཕུལ་ལ་མཛད་དེ་ཏེ་ནེ་ད་ཡིད་བཞིན་ནོར་བུ་ལེ་སི་གསུང་ཁན་ནི་གཙོ་བོ་གཙོ་བོ་ཏེ་ནེ་འོ་ད་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་སྤྱོད་འཇུག་གི་ཏེ་ནེ་ལྟས་ཏེ་ཏེ་གུན་ཏེ་ནེ་ཐོས་བསམ་ཅོས་ཏེ་ཏེ་ནེ་སྒོམ་པ་ཅོས་ཏེ་ལག་ལེན་ཅོས་གསུང་ཁན་ནང་བཞིན་ལ་ཏེ་ནེ་ད་ང་དང་ཡིད་ཆོས་སི་ནང་ང་ཆོས་སྐུལ་ལི་ནང་ང་ཏེ་ནེ་ང་དང་སྤྱོད་འཇུག་གི་ཏེ་ནེ་ལེའུ་དང་པོ་ནེ་སུ་10་པ་ཚག་པ་ཚིག་ཚིག་ལ་ཏེ་ནེ་དགེ་བའི་བཤེས་གཉེན་བཀའ་དྲིན་ཅན་གུན་ལ་ཁྲིད་བཅུག་གིན་ཅེས་ཏེ་ཏེ་ནེ་ང་ཞེ་བརྩོན་འགྲུས་ཤིག་ཅོས་པིན། ཨིན་ནའང་དག་ས་ཏེ་ནེ་འོ་ད་ང་དང་དགེ་བའི་བཤེས་གཉེན་གུན་ཏེ་ནེ་ཐུགས་ཁོམ་པ་མི་རུག་ཕྱག་ལས་མ་མང་པོ་ཞིག་འདུག། སོང་པ་སང་ན་ཏེ་ནེ་ཞུ་ལོང་མི་རུག་མོལ་ཏེ་ནང་ཏེ་ནེ་ག་ལེ་སི་ད་ང་ཙོགས་མི་ཏེ་ནེ་སྐྱོ་བོ་ཞིག་ག་ཅང་མ་ཤེས་ཁན་ཞིག་ག་ཏེ་ནེ་ཙ་པིག་ཞིག་མང་ཉུང་ཞིག་མདོར་བསྡུས་ཤིག་ཞུས་མོལ་ཏེ་མོལ་ལ་རག། ཏེ་ནེ་ད་ཁོང་གུན་ནི་ཏེ་ནེ་ཐུགས་བསམ་པོ་ཏེ་ནེ་ད་ཡང་ཅིག་ག་མ་ཅོ་ཧ་ལ་ལེ་ཏེ་ནེ་ད་ང་རང་ཤེས་ཚོད་ཅིག་ཏེ་ནེ་ངའི་ཁ་ཞུ་ཅེས་སི་བརྩོན་འགྲུས་ཅོ་ཨིན་ཟེར་ཏེ་ཏེ་ནེ་ཁས་ལེན་ཅོས་པིན། སོང་པ་སང་ན་ད་ དང་པོ་ལ་ཏེ་ནེ་ངས་ད་སྐུ་མདུན་ཡིད་བཞིན་ནོར་བུའི་ཏེ་ནེ་ང་དང་བཀའ་ཆོས་སི་ཏོ་སེ་ན་ཏེ་ནེ་ཅི་ཅི་ཀ་བོ་ཏེ་ནེ་ང་དང་ཁག་ཆེན་པོ་ཆེན་པོ་སོང་ཏེ་བོ་ཞིག་གི་སྐོར་ལ་ཞིག་ཞུ་ཡིན། ཏེ་ནེ་གཉིས་པ་བོ་ཏེ་ནེ་བྱང་ཆུབ་ཀྱི་སེམས་ཟེར་ཁན་བོ་ཏེ་ནེ་ཙམ་ཞིག་ཁག་ཆེན་པོ་ཨིན་ནོག། ཏེ་ནེ་ཏེ་བོ་ཕན་ཡོན་ཅི་ཡོད་ཀྱག་ཟེར་ཁན་ཅིག་ཏེ་ནེ་ཏེ་ན་ཙོགས་ལ་ཚིར་ཚིར་དུ་ཏེ་ནེ་བྱང་ཆུབ་ཀྱི་སེམས་མི་སྒོམ་ཚུལ་དང་ཏེ་ན་ཙོགས་ལ་ཏེ་ནེ་ཉན་ན་ཏེ་ནེ་ཉན་ཚུལ་ཙོགས་ཤིག་ཏེ་ནེ་ང་རང་ཏེ་ནེ་སློབ་སྦྱོང་ཞིག་ཅོས་ཏེ་ཏེ་ནེ་མང་ཉུང་ཞིག་ཏེ་ནེ་ང་དང་ཨི་ཁ་ཀ་ཟུག་ཅི་ལོ་ད་ས་མ་རི་ཟེར་ནོག་པ་ལ་ལེ། ད་ཊོ་ཊལ་ཅོས་ཏེ་ད་ན་ཅི་ཞོག་ད་སྡོམ་པོ་ཏེ་ནེ་རུམ་པོ་རུམ་པོ་ཙོགས་ཤིག་ཏེ་ནེ་ངས་ང་རའི་ཕྱོགས་ནེ་ཏེ་ནེ་ང་རང་ཤེས་ཁན་ཅིག་ཞུ་ཅེས་སི་ཏུ་རུ་ཅོན། ཏེ་ནེ་ཏེ་ནང་ན་ད་ང་ནོར་བ་འཁྲུལ་བ་ཏེ་ནེ་ཆད་པ་ལྷག་པ་ཏེ་ཟུག་སྐྱོར་ན་ཏེ་ནེ་ངའི་དགེ་བའི་བཤེས་གཉེན་བཀའ་དྲིན་ཅན་ཀུན་ལ་ཏེ་ནེ་བཟོད་གསོལ་ཅོས་ཏེ་ཏེ་ནེ་ཡུ་འགྲིག་པ་རག་ཡུ་མ་འགྲིག་པ་རག་མོལ་ན་ཏེ་ནེ་མ་ང་སེམས་ཐད་པོ་ཆ་ཅེས་རག་ཏེ་བོ་ཨིན། སོང་པ་སང་ན་ད་ཚང་མའི་སང་ང་ལ་ཏེ་ནེ་སྤེ་ར་རིང་མང་པོ་མ་ཞུ་བ་ལ་ཏེ་ནེ་སྐུ་མདུན་ཡིད་བཞིན་ནོར་བུས་ཅི་གསུང་བ་རག་ཏེ་ཁག་ཆེན་པོ་ཆེན་པོ་གུན་ཧ་ལ་ལེ་སྒྲུབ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 ་ཅོས་ཏེ་ཞུ་ན་ལེ། ཏེ་ནེ་ཚང་མའི་སང་ང་ལ་ང་དང་ཡིད་བཞིན་ནོར་བུས་ཏེ་གསུང་བ་མཛད་ད་རག་ཀ་བོ་ཏེ་ནེ་ནང་ཆོས་ལ་ཏེ་ནེ་ང་དང་ཚང་མས་དཔྱད་པ་ཅོ་དགོས་ས་ནོག་ཟེར་ཏེ། ང་དང་ཚང་མ་ནང་པ་ཨིན་པ་ནེ་སུ་སངས་རྒྱས་བཅོམ་ལྡན་འདས་སི་གསུང་ཁན་ནི་ཏེ་ནེ་བཀའ་དང་བསྟན་བཅོས་ས་ལ་ལེ། འོ་ད་ཏེ་ཚང་མ་ལ་ཏེ་ནེ་ང་དང་ཐོས་པ་བསམ་པ་སྒོམ་པ་ཅོས་ཏེ་ཏེ་ནེ་ཏེ་བོ་བརྟག་དཔྱད་ཅོ་དགོས་ས་ནོག་ཟེར་ཏེ། སྔན་མ་ནེ་ཙོགས་ལ་ཏེ་ནེ་ང་དང་འོ་ད་ཅི་ལོ་མིག་བཙུམ་སྟེ་ཏེ་ནེ་ཕྱག་འཚལ་ལོ་དང་སྐྱབས་སུ་མཆིའོ་ཟེར་ཁན་ཅིག་གཅིག་པོ་མན་པ་ལ་ཏེ་ནེ་སངས་རྒྱས་སི་ཅི་གསུང་བ་མཛད་དེ་འདུག། རྒྱུ་མཚན་ཅི་གསུང་ཏོག། དོན་དག་ཅི་གསུང་ཏོག། ཏེ་གསུང་ཅེས་སི་རྒྱུ་ཅི་འདུག། ཏེ་བོ་དོན་དག་ཅི་འདུག། ཧ་ཏེ་བོ་ཚང་མ་ཏེ་ནེ་ང་དང་དཔྱད་པ་ཅོ་དགོས་ས་ནོག་གསུངས་ཏེ། ཧ་ལ་ལེ། འོ་ད་བརྟག་དཔྱད་ཅོ་ན་ཏེ་ནེ་ང་དང་ཧ་གོ་ནོག། ཏེ་ནེ་ང་དང་དུས་རབས་21པའི་ནང་པ་ཞིག་གྱུར་དགོས་ས་ནོག་གསུངས་ཏེ། ཧ་ལ་ལེ། འོ་ད་ཏེ་བོའི་ཕིའ་ཏེ་ནེ་ང་དང་གཞུང་སྦྱང་དགོས་ས་ནོག་ཟེར་ཏེ། ཧ་ལ་ལེ། གཞུང་གུན་སྦྱང་དགོས་ས་ནོག་ཟེར་ལེ། འོ་ད་ཏེ་ཚང་མ་སྦྱང་དགོས་ཤེས་པོ་མ་ཁག་ཅན་ཨིན་ནོག་ཞུས་ཏེ་ཧ་ལ་ལེ། ཏེ་ནང་ནེ་ཏེ་ནེ་ང་དང་ཚང་མ་ལ་ཏེ་ནེ་གཙོ་བོ་ཏེ་ནེ་སྙིང་རྗེ་བྱམས་སྙིང་རྗེ་དང་བྱང་ཆུབ་ཀྱི་སེམས་པོ་ཏེ་ནེ་ང་དང་ཚང་མས་ཏེ་ནེ་སྒོམ་དགོས་ཤེས་དང་ཏེ་ནེ་ཉམས་ལེན་ལ་ཅོས་ཏེ་སེམས་མེད་ན་ཏེ་ནེ་བྱང་ཆུབ་ཀྱི་སེམས་པོ་སྐྱེ་དགོས་ཤེས་པོ་ཏེ་ནེ་མ་ཁག་ཆེན་པོ་ཨིན་ནོག་ཟེར་ཏེ། ཧ་ལ། འོ་ད་ཅི་ལོ་ད་ཏེ་ཕིའ་ཏེ་ནེ་ང་དང་ཏེ་ནེ་བྱམས་སྙིང་རྗེ་བྱང་ཆུབ་ཀྱི་སེམས་དང་ལྡན་ན་ཏེ་ནེ་ང་དང་མི་ཚེ་བོ་ཧ་ལ་ལེ་ཏེ་ནེ་དོན་དང་ལྡན་པ་ཞིག་ཏེ་ནེ་ག་ནེ་མེད་དེ་འགྱུར་ར་ནོག་ཞུས་ཏེ་ཧ་ལ་ལེ། སོང་པ་སང་ན་ཏེ་སྐོར་ལ་ཞིག་གསུང་བ་རག། ཏེ་ནེ་ང་དང་མི་ཚང་མ་ཧ་ལ་ལེ་མི་ཚང་མ་ཏེ་ནེ་ང་དང་སྤྱི་ཚོགས་ལ་བརྟེན་ཏེ་ཡོད་དེ་ནོག་གསུངས་ཏེ་ཧ་ལ་ལེ། ཏེ་བས་སྤྱི་ཚོགས་ལ་བརྟེན་ཏེ་ཡོད་པ་སང་ན་ཏེ་ནེ་ང་དང་རང་རང་སོ་སོས་ཏེ་ནེ་མི་གཅིག་པའི་རང་རང་བསམ་པ་བཏང་ན་ཏེ་ནེ་ང་དང་སྐྱིད་པོ་དང་བདེ་བ་ཡོང་བ་མ་ནོག་ཞུས་ཏེ། ཧ་ལ་ང་རང་སྐྱིད་པོ་ཡོང་ཞིག། ང་རང་དང་ང་ཅང་ཅི་ཞིག། ང་རང་དང་དྲག་པོ་གྱུར་ཅིག། ང་པེ་ནེ་ཡོང་ཞིག། ང་ཁང་པ་ཡོང་ཞིག། ངའི་ཕྲུ་གུ་དང་ཏེ་ཟུག་དང་ཟེར་རིན་འདུག་ན་ཏེ་ནེ་རང་རང་སོ་སོ་ལ་སྐྱིད་པོ་ཡོང་བ་མ་ནོག་ཞུས་ཏེ། ཏེའི་ཕིའ་ཏེ་ནེ་མི་ཚང་མའི་ཕིའ་ཏེ་ནེ་གཞན་ལ་སྐྱིད་པོ་ཡོང་ཞིག། གཞན་ལ་བདེ་བ་ཡོང་ཞིག། གཞན་སྐྱིད་པོ་མཉམ་པོ་ལུས་ཤིག་བསམ་སྟེ་ཏེ་ནེ་གཞན་མའི་ཕིའ་ཏེ་ནེ་བསམ་པ་བཏང་སྟེ་ཏེ་ནེ་ང་དང་ཚང་མ་ཏེ་ནེ་འཆམ་པོ་ཅོས་ཏེ་ཏེ་ནེ་འདུག་དགོས་ཤེས་པོ་ཏེ་ནེ་ཚང་མའི་སང་ཁག་ཆེན་པོ་ཨིན་ནོག་གསུངས་ཏེ། ཧ་ལ་ལེ། ཏེ་ནང་ནེ་ཡིད་བཞིན་ནོར་བུ་ལ་ཏེ་གསུང་བ་མཛད་ད་རག། ཏེ་ནེ་བསམ་པ་བཟང་ན་ས་དང་ལམ་ཡང་བཟང་། བསམ་པ་ངན་ན་ས་དང་ལམ་ཡང་ངན། ཐམས་ཅད་བསམ་པ་འདི་ལ་རག་ལས་ཀྱི། དེ་ཕྱིར་བསམ་པ་བཟང་ལ་ནན་ཏན་གྱིས་ཞུ་ཁན་ནི་ཚིག་པོ་གསུང་བ་མཛད་ད་རག་པ་ཧ་ལ་ལེ། ཀ་བོ་ང་དང་ཚང་མ་ལ་ཐུགས་རྒྱུས་ཨིན་ནོག། གལ་ཏེ་ཏེ་ནེ་ང་དང་བསམ་པ་བཟང་པོ་ཞིག་ཅོ་ན་ཏེ་ནེ་ས་དང་ལམ་ཚང་མ་ང་དང་བཟང་པོ་མཐོང་ང་ནོག། གལ་ཏེ་ང་དང་བསམ་པ་བོ་ངན་པ་ཅོས་ཏེ་ཀུན་སློང་ངན་པ་ཅོས་ཏེ་འགྲུལ་ན་ཏེ་ནེ་ས་དང་ལམ་དང་མི་ཚང་མ་ཏེ་ནེ་རང་རང་སོ་སོ་ལ་ངན་པ་མཐོང་ང་ནོག་ཟེར་ཏེ། སོང་པ་སང་ན་ཏེ་ཕིའ་ཏེ་ནེ་ང་དང་བསམ་པ་བཟང་པོའི་ཕྱོགས་ལ་ཁྱེར་ཅེས་སི་ཏེ་ནེ་བརྩོན་འགྲུས་ཅོ་ཅེས་པོ་ཏེ་ནེ་ཚང་མའི་སང་ཁག་ཆེན་པོ་ཨིན་ནོག་ཞུས་ཏེ་གསུང་བ་རག་ལེ། ཏེ་ནེ་གཉིས་པ་བོ་ཏེ་ནེ་ང་དང་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་ལ་ཏེ་ནེ་བསམ་སྟེ་བསམ་ན་ཏེ་ནེ་ང་དང་སེམས་པོ་ཏེ་ནེ་སྐྱིད་པོ་ལུས་ས་ནོག་ཟེར་ཏེ་ཧ་ལ་ལེ། ཏེ་ནེ་མ་ནེ་སེམས་ཞི་བདེ་ཡོང་ང་ནོག་ཟེར་ཏེ། ཏེ་ནེ་ང་དང་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་བོ་ཏེ་ནེ་ང་དང་ཐུགས་བསམ་སལ་ན་ཏེ་ནེ་ང་དང་གཟུགས་པོའང་བདེ་མོ་ལུས་ས་ནོག་ཟེར་ཏེ་ཧ་ལ་ལེ། ཏེ་མན་པ་ལ་ཏེ་ནེ་ང་དང་སེམས་མེད་ན་ཏེ་ནེ་ཁོང་ཁྲོ་དང་ང་རྒྱལ་དང་འགྲན་སེམས་དང་ཕྲག་དོག་ཅོས་ཏེ་ཏེ་ནེ་ང་དང་ཕི་ལོག་ནེ་ཏེ་ནེ་ཅོ་སྟངས་ང་མེད་ན་ཏེ་ནེ་ང་དང་བླ་མ་རིན་པོ་ཆེ་ཞུས་ཏེ་ནེ་དགེ་འདུན་པ་ཞུས་ཏེ་ཏེ་ནེ་ང་དང་ཁང་པ་ཏེ་ནེ་ཆོ་ག་ཐོག་ལ་ཏེ་ནེ་ང་དང་ཚེ་སྒྲུབ་དང་ཏེ་ཙོགས་ཅི་ཞིག་ཅོ་ན་ཡང་ཏེ་ནེ་ང་དང་སེམས་མེད་ནང་ནེ་ཏེ་ནེ་གཞན་མ་ཕན་ཅེས་སི་བསམ་པ་མེད་དང་ཏེ་ནེ་རང་འདོད་ཀྱི་སེམས་པ་ཀྱང་ཡོད་ན་ནི་ཏེ་ནེ་ང་དང་ཚེ་སྒྲུབ་ལ་སོགས་ཅི་ཞིག་ཅོ་ནའང་ཏེ་ནེ་ཏེ་ཙོགས་ཀྱི་ཏེ་ནེ་ཏེ་ཚང་མ་ང་དང་ ཏེ་ནེ་ཕན་ན་མ་ནོག་ཟེར་ཏེ། ཏེ་ཕི་ཏེ་ནེ་ང་དང་སེམས་པོ་ཏེ་ནེ་སེམས་མེད་ན་བྱང་ཆུབ་ཀྱི་སེམས་དང་སྟོང་ཉིད་ཀྱི་ལྟ་བ་ཡོད་ན་ཏེ་ནེ་ང་དང་ཚེ་སྒྲུབ་དང་ཏེ་ཕི་ལོག་ནེ་ཆོས་མང་པོ་ཞིག་ཅོ་འོ་ད་མ་ཅོ་ན་ཡང་ཏེ་ནེ་ང་དང་སེམས་ཁོ་རང་བཞིན་ནེ་ཏེ་ནེ་ཞི་བདེ་དང་བདེ་སྐྱིད་ལ་ལུས་ས་ནོག་གསུང་བ་རག་ལེ། ཏེ་ནེ་གསུམ་པ་བྱང་ཆུབ་ཀྱི་སེམས་ཀྱི་ཏེ་ནེ་ཉམས་ལེན་པོ་ཏེ་ནེ་ད་བྱང་ཆུབ་ཀྱི་སེམས་པོ་ཏེ་ནེ་བསམ་པ་བཏང་སྟེ་སྟིང་པོ་ན་ཏེ་ནེ་ང་དང་ཉམས་ལེན་ཅོ་དགོས་ཤེས་པོ་ཧ་ལ་ལེ། ད་ཏེ་ཀ་ཏེ་ནེ་ལག་ལེན་ཡོང་དུ་ཡོང་དགོས་ཤེས་པོ་ཏེ་ནེ་བསམ་གྱིས་མི་ཁྱབ་པའི་འོ་ད་ཁག་ཆེན་པོ་ཨིན་ནོག་གསུང་བ་རག་ལེ། འོ་ད་ཏེ་ནེ་ང་དང་འཛམ་བུ་གླིང་ངི་ཏེ་ནེ་ཞི་བདེ་སེ་ཏེ་ནེ་ཞི་བདེ་ཡོང་ཅེས་པོའང་ཧ་ལ་ལེ། ཏེ་ནེ་ཅི་ཀ་བ་ཐུག་ཏེ་ཡོད་ཀྱག་ཟེར་ན་ཏེ་ནེ་བྱང་ཆུབ་ཀྱི་སེམས། བྱང་ཆུབ་ཀྱི་སེམས་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཏེ་ནེ་གཞན་ལ་བདེ་བ་བཏང་ཅེས་པོ་བདེ་བ་ཐུག་སྟེ་ཡོད་ཀྱག་གསུངས་ར། ཏེ་ཕི་ཏེ་ནེ་ང་དང་བྱང་ཆུབ་ཀྱི་སེམས་མེད་ན་མ་སྐྱེས་ན་ཏེ་ནེ་རང་འདོད་ཡོད་ན་ཏེ་ནེ་ང་དང་ཏེ་བོའི་བཞག་སྟེ་ཏེ་ནེ་ང་དང་འདྲ་མི་འདྲ་རྙོག་དྲ་མ་མང་པོ་ཞིག་བིང་ང་ནོག་གསུངས་ར་ལེ། ཏེ་བོའི་བཞག་སྟེ་ཏེ་ནེ་ང་དང་བྱང་ཆུབ་ཀྱི་སེམས་མེད་ཁན་བོའི་བཞག་སྟེ་ཏེ་ནེ་ལྟ་བ་ཏེ་ནེ་ལོག་པར་ཡོད་ཁན་བོའི་བཞག་སྟེ་ཏེ་ནེ་ང་བདག་འཛིན་ཡོད་ཁན་བོའི་བཞག་སྟེ་ཏེ་ནེ་མདང་དེ་རིང་དུས་ལ་ཏེ་ནེ་མཚོན་ཆ་འདྲ་མི་འདྲ་མང་པོ་ཞིག་ཏེ་ནེ་ཅོ་དགོས་བྱུང་འདུག་ག་ཟེར་ཏེ། ཏེ་བོ་ཅི་ནོག་ཟེར་ན་ང་ཏི་སེམས་མེད་ན་ཏེ་ནེ་བྱང་ཆུབ་ཀྱི་སེམས་མེད་ཁན་ནི་ཏེ་ནེ་རྟགས་པོ་ནོག་ཟེར་ཏེ། ཏེ་ཕི་ཏེ་ནེ་ང་དང་མི་སད་ཅེས་སི་ཏེ་ནེ་འདྲ་མི་འདྲ་ཏེ་ནེ་ང་དང་མཚོན་ཆ་མང་པོ་ཞིག་ཅོ་རུག་ག་གསུངས་ར་ལེ། སོང་པ་སང་ན་ང་དང་གལ་ཏེ་སེམས་པ་བཟང་པོ་ཡོད་ན་ཏེ་སེམས་པ་བཟང་པོ་ཡོང་ཅེས་པོ་ཏེ་ནེ་ང་དང་ཏེ་ནེ་བདེ་སྐྱིད་ཀྱི་རྩ་བ་བོ་ཧ་ལ་ལེ། ང་དང་བདེ་བ་ཡོང་ཅེས་དང་སྐྱིད་པོ་ཡོང་ཅེས་སི་རྩ་བ་བོ་ཏེ་ནེ་ཅི་ནོག་ཟེར་ན་སེམས་པ་བཟང་པོ་བོ་ནོག། སེམས་པ་བཟང་པོ་ཀ་བ་ཟེར་ར་ནོག་ཟེར་ན་ཏེ་ནེ་བྱང་ཆུབ་ཀྱི་སེམས་པོ་ཟེར་ནོག་ཟེར་ཏེ། སོང་པ་སང་ན་སེམས་པ་བཟང་པོ་ཟེར་ན་ད་ང་དྲག་པོ་གྱུར་ན་ངའི་ཁང་པ་ལྡེ་མོ་ཡོད་ན་ཧ་ལ་ལེ། ངའི་ག་རི་ཞིག་གྱུར་ན་ངའི་ཕྲུ་གུ་ཚང་ཀ་ཡོན་ཏན་དྲག་པོ་ཞིག་གྱུར་ན་ཟེར་ཁན་བོ་སེམས་པ་བཟང་པོ་ཡིན་ནོག་ཟེར་ན་ཏེ་བོ་སེམས་པ་བཟང་པོ་མན་ཀྱག་ཟེར་ཏེ། སེམས་པ་བཟང་པོ་ཟེར་ན་སེམས་ཅན་ཚང་མ་ལ་བདེ་སྐྱིད་ཅིག་ཡོང་ན་ཅི་མ་རུང་ཟེར་ཏེ། སེམས་ཅན་ཚང་མ་ལ་ནག་བར་དོ་ཞིག་མ་ཐོང་ན་ཅི་མ་རུང་ཟེར་ཏེ། ཏེ་ཟུག་གི་ཏེ་ནེ་སེམས་ཅན་གཞན་ལ་ཕན་པའི་ཏེ་ནེ་བསམ་པ་བཟང་པོ་ཡོད་ན་ཏེ་བོ་ཏེ་ནེ་བདེ་བ་དང་སྐྱིད་པོ་ཡོང་ཅེས་སི་རྩ་བ་བོ་ཡིན་ནོག་ཟེར་ཏེ་ཧ་ལ་ལེ། འོ་ད་ཏེ་ཚང་མ་ཏེ་ནེ་ང་དང་ཚང་མས་ཏེ་ནེ་རྒྱུ་མཚན་གྱི་སྒོ་ནེ་ཧ་གོ་ཁན་ནི་དོན་ན་ཤེས་པའི་སྒོ་ནེ་ཏེ་ནེ་ང་དང་བསམ་པ་བཏང་ན་ཏེ་ནེ་ཏེ་ཟུག་ཅོས་ཏེ་ཏེ་ནེ་ང་དང་སྒོམ་མ་ཡོད་ན་ཏེ་ནེ་ཏན་ཏན་ན་ཁོ་རང་བདེ་སྐྱིད་ཡོང་ང་ནོག་ཞུ་སྟེ་ཧ་ལ་ལེ། ཏེ་ཕི་ཏེ་ནེ་ང་དང་བྱང་ཆུབ་ཀྱི་སེམས་སྐྱེ་ཅེས་སི་ཕི་ཏེ་ནེ་རྒྱུ་འབྲས་མན་ངག་བདུན་ལ་སོགས་པ་ཏེ་ནེ་བདག་གཞན་མཉམ་བརྗེ་ལ་སོགས་པ་ཏེ་ནེ་ཏེ་ཟུག་ཚང་མ་ཏེ་ནེ་ང་དང་ག་ནེ་མེད་དེ་ཏེ་ནེ་སྒོམ་དགོས་ས་ནོག་ཞུས་ཏེ་ཧ་ལ་ལེ། ཏེ་ནེ་བྱང་ཆུབ་ཀྱི་སེམས་ཡིད་བཞིན་ནོར་བུ་ཁོང་རང་ཡང་ཏེ་ནེ་དུས་དང་རྣམ་པ་བཞིན་དུ་སྒོམ་མ་ཞུས་ཏེ། ཏེ་ཕི་ངས་ཏེ་ནེ་རྒྱ་ནག་ག་ཏེ་ནེ་རྒྱ་ནག་པ་ཀུན་ལ་ཏེ་ནེ་ངས་ལྟ་བ་ངན་པ་ཁུར་ཏེ་ཐུགས་བསམ་ངན་པ་ཁུར་ཏེ་ཁོང་བཙོག་པོ་ནོག་ཟེར་ཏེ་ནམ་ཡོད་ཡང་ཏེ་ནེ་ཞུ་བ་མེད་ཟེར་ཏེ། ངས་མི་ཀུན་ནང་ཏེ་ནེ་ཁོང་ན་གནོད་དགོས་ཤེས་ནོག་འཁྲབ་དགོས་ཤེས་ནོག་འཛིང་དགོས་ཤེས་ནོག་ཟེར་ཏེ་རྩ་བ་ཉིད་ལ་དག་ས་ཚག་པ་ལབ་ཅེས་ལབ་བའང་མེད། ངས་ལབ་བའང་མི་ཤེས་མོལ་ཏེ། སོང་པ་སང་ན་ང་རའི་ལྟ་བ་བཟང་པོ་བྱང་ཆུབ་ཀྱི་སེམས་ཁུར་ཁན་ནི་ཏེ་ནེ་ཐུགས་བསམ་བཟང་པོས་ཏེ་ནེ་ལས་བཟང་པོ་རང་རང་སོ་སོའི་སེམས་བཟང་པོ་ཅོ་ཁན་ནི་བཀའ་དྲིན་ལ་ཏེ་ནེ་ཕར་ཕྱོགས་པོ་འོང་ནེ་ཡོད་ཁན་པོ་ཏེ་ནེ་ཁོ་རང་བཞིན་ནེ་ཏེ་ནེ་ཞི་བ་དང་བདེ་བ་གྱུར་འདུག་ག་ཟེར་ཏེ། ཏེ་བས་ཅི་ཟེར་ད་ལྟ་ང་དང་མཐོང་འགྱུར་ལ་ཡང་ཏེ་ནེ་རྒྱ་ནག་གི་ནང་དང་ཏེ་ནེ་དུས་ལ་ཏེ་ནེ་ཡིད་བཞིན་ནོར་བུ་ལེ་སི་གསུང་ཁན་ཚང་མ་ལ་ཏེ་ནེ་ཉམས་ལེན་དང་ཏེ་ན་འགྱུར་བ་མང་པོ་ཡོང་འདུག་ག་ཞུས་ཏེ། ཏེ་བོ་ཏེ་ནེ་འོ་ད་ང་དང་རང་རང་སོ་སོའི་ལྟ་བ་བཟང་པོ་ཡོད་ན་རང་རང་སོ་སོའི་བསམ་པ་བཟང་པོ་ཡོད་ན་ཏེ་ནེ་ཨ་བོ་ཕྱོགས་ནེ་བསམ་པ་ངན་པ་དང་ཏེ་ནེ་ལྟ་བ་ངན་པ་ཙམ་ཞིག་སྤྱོད་པ་ངན་པ་ཡོད་ན་ཡང་ཁོ་རང་བཞིན་ནེ་ཏེ་ནེ་ཞི་ཆ་ནོག་མེད་ཁན་ཆ་ནོག་ཟེར་ཏེ། སོང་པ་སང་ན་ཏེ་ནེ་ང་དང་སེམས་པ་བཟང་པོ་ཅོ་དགོས་ཤེས་པོ་ཏེ་ནེ་ཚང་མའི་སང་ཏེ་ནེ་གཙོ་བོ་ཁག་ཆེན་པོ་ཡིན་ནོག་ཟེར་ཏེ་སོང་། ཏེ་ཕི་དག་ས་ང་དང་རྒྱ་མི་སི་ནང་ལྟ་ན་ཡང་ཏེ་ནེ་ཁོང་ངི་ལྟ་བའི་ནང་ཡང་འགྱུར་བ་ཡོང་སྟེ་ཡོད་ཀྱག་ཟེར་ཏེ། བསམ་པའི་ནང་ཡང་འགྱུར་བ་ཡོང་སྟེ་ཡོད་ཀྱག་ཟེར་ཏེ། ཀ་བོ་ཏེ་ནེ་ང་ལ་ཀོ་མུ་ནིསྚ་ཡོད་དེ་ནོག། ད་དག་ས་ཁོང་ངི་བསམ་པའི་ནང་ཏེ་ནེ་ཌེ་མོ་ཀྲེ་སི་ཡོང་དགོས་ཤེས་པོ་ཧ་ལ་ལེ་ང་དང་ཚང་མས་ཏེ་ནེ་ཅི་ག་ཡོང་དགོས་ཤེས་པོ་ཏེ་ནེ་ཁག་ཆེན་པོ་འདུག་ཟེར་ཏེ། ད་ཏེ་ན་དང་ཏེ་རེ་འགྱུར་བ་ཡོང་བའི་སྐྱིད་ཡིན་ནོག་ཟེར་ཏེ། ཏེ་འགྱུར་བ་ཡོང་ཅེས་པོ་རྒྱུ་མཚན་ག་བ་བརྟེན་ཏེ་ནོག་ཟེར་ན་ཡིད་བཞིན་ནོར་བུ་ཁོང་རང་ངི་ཏེ་ནེ་ཐུགས་ཀྱི་ནང་ནེ་ཏེ་ནེ་བྱང་ཆུབ་ཀྱི་སེམས་འཁྲུངས་ཁན་བས་བྱས་ཏེ་ཏེ་ནེ་གཞན་མ་གནོད་པ་དང་འཚེ་བའི་བསམ་པ་རྩ་བ་གཅིག་ནེ་མ་བཏང་ཁན་ནི་ཏེ་ནེ་ཁོང་ངི་སློབ་མ་དང་ཏེ་ནེ་ང་དང་བོད་མི་ཚང་མ་ལ་ཏེ་ནེ་འོ་ད་བསམ་པ་ངན་པ་མ་ཅོ། གཞན་ཕན་བྱང་ཆུབ་ཀྱི་སེམས་ཅོ། ཏེ་ནེ་ཁོ་རང་བཞིན་གྱིས་ཏེ་ནེ་ཨ་བོ་ཕྱོགས་པོ་འདུལ་འདུག་ག་ཟེར་ཏེ། ཏེ་ཚང་མ་ང་དང་དག་ས་མཐོང་མྱོང་ཡིན་ནོག་ཟེར་ཏེ་སོང་ཙང་། འོ་ད་ཏེ་ཕི་ཏེ་ནེ་དག་ས་ཏེ་ནེ་ང་དང་འོ་ད་ཅི་ལོ་ད་འཚེ་བ་མེད་པའི་ཐོག་ན་ ཏེ་ནེ་བྱང་ཆུབ་ཀྱི་སེམས་བསྐྱེད་པ་ནི་ཐུགས་རྗེ་བཀའ་དྲིན་ལ་ཏེ་ནེ་དག་ས་རྒྱ་ནག་ཡིན་ན་ཡང་ད་ནང་ཆོས་ཟུན་ཏེ་ནེ་དར་རིན་དར་རིན་འདུག་ག་ཞུས་ཏེ་ཧ་ལ་ལེ། འོ་ད་ཏེ་དག་ས་རྒྱ་ནག་ཡིན་ན་ཏེ་ནེ་ནང་པ་དར་རིན་ཅིག་དང་ཡིན་ནོག་ཞུས་ཏེ་ཏེ་ཕི་ཏེ་ནེ་ང་ཏང་འཚེ་བ་མེད་པའི་ལམ་མི་ཀ་འགྲུལ་ན་ཏེ་ནེ་ཁོ་རང་བཞིན་གྱི་ཏེ་ནེ་བདེ་སྐྱིད་པོ་ཏེ་ནེ་ཡོང་ང་ནོག་ཞུས་ཏེ་ཏེ་ཚང་མ་ཏེ་ནེ་ཅི་ནོག་ཟེར་ན་ཏེ་ནེ་རང་རང་སོ་སོའི་ཏེ་ནེ་ང་ཏང་ཚང་མའི་བསམ་པ་བཟང་པོ་ཅོ་ཁན་ནི་ཏེ་ནེ་འབྲས་བུ་ཡིན་ནོག་གསུངས་ར་ལེ། ད་ཏེ་ཕི་ཏེ་ནེ་ང་ཏང་ད་སློབ་སྦྱོང་ཅོ་དགོས་ཤེས་པོ་ཏེ་ནེ་སེམས་ཁམས་རིག་པ་ཧ་ལ་ལེ། འོ་ད་རྣམ་གཞག་ལ་དོ་སྣང་ཡོད། ད་ང་ཏང་ཅི་ལོ་ད་དོ་སྣང་ཅོ་དགོས་ཤེས་པོ་ང་ཏང་སེམས་ཁམས་མི་སྐོར་ལ་ཧ་ལ་ལེ་ནུབ་ཕྱོགས་པ་གུན་ནི་མང་ཆེ་བོ་ཏེ་ནེ་ང་ཏང་སེམས་ཁམས་རིག་པའི་སྐོར་ལ་དོ་སྣང་ཅོ་ནོག་ཞུས་ཏེ། ཡིན་ན་ཡང་ཏེ་ནེ་ང་ཏང་ཅི་ལོ་ད་ང་ཏང་ངི་ཏེ་ནེ་བོད་ཡིག་ཏེ་ནེ་བཀའ་འགྱུར་བསྟན་འགྱུར་ཧ་ལ་ལེ། འོ་ད་ཏེ་ཙོགས་ཚང་མ་ལ་ཏེ་ནེ་ང་ཏང་ལྟ་དགོས་ས་ནོག་ཟེར་ཏེ་ཧ་ལ་ལེ། འོ་ད་ཏེ་ལ་ཙོགས་ལ་ཏེ་ནེ་ང་ཏང་ཅི་ལོ་བསྡུས་གྲྭ་ཧ་ལ་ལེ། བསྡུས་གྲྭ་ཏེ་ནེ་བློ་རིག་རྟགས་རིགས་རྣམ་འགྲེལ་ཏེ་ནེ་དབུ་མ་ཏེ་ནེ་ཕར་ཕྱིན་ཏེ་ནེ་མཛོད་དང་འདུལ་བ་ལ་སོགས་པ་ཏེ་ཚང་མ་ཏེ་ནེ་ང་ཏང་ལྟ་གྲུབ་ཏེ་ནེ་ཏེ་ཚང་མ་སློབ་སྦྱོང་ཅོ་དགོས་ས་ནོག་ཞུས་ཏེ་ཧ་ལ་ལེ་ཏེ་བོ་གསུངས་ར་ལེ། ཏེ་ནེ་ད་ང་ཏང་གཞུང་ཆེན་མོ་ཧ་ལ་ལེ། གཞུང་ཆེན་མོ་གུན་ནང་ཏེ་ནེ་ང་ཏང་ལྟ་དགོས་ས་ནོག་ཟེར་ཏེ་ཏེ་ནེ་རིགས་ལམ་མི་ཐོག་ནེ་ཏེ་ནེ་ང་ཏང་སྦྱང་དགོས་ས་ནོག་ཟེར་ཏེ་ཧ་ལ་ཏེ་ཚང་མ་ཏེ་ནེ་སྦྱང་དགོས་ཤེས་པོ་ཏེ་ནེ་ང་མ་ཁག་ཆེན་པོ་ཡིན་ནོག་ཟེར་ཏེ། ཏེ་བས་ཏེ་ནེ་ལུང་སྡེ་སྣོད་གསུམ་ཧ་ལ་ལེ། འོ་ད་བསླབ་པ་གསུམ་ཏེ་ཚང་མ་ཏེ་ནེ་ང་ཏང་མཁྱེན་དགོས་ཤེས་པོ་ཏེ་ནེ་མ་ཁག་ཆེན་པོ་ཡིན་ནོག་གསུངས་ཏེ། ཏེ་ན་ཙོགས་ལ་ཏེ་ནེ་ད་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཏེ་སྤྱོད་འཇུག་ཧ་ལ་ལེ། ད་སྤྱོད་འཇུག་པོ་ཏེ་ནེ་བསམ་གྱིས་མི་ཁྱབ་པའི་ཏེ་ནེ་ང་ཏང་མ་བཀའ་དྲིན་གྱི་བདག་ཉིད་ཅན་ཡིན་ནོག་ཞུས་ཏེ་ཧ་ལ་ལེ། བསམ་གྱིས་མི་ཁྱབ་པའི་ཏེ་ནེ་མ་ནེ་འོ་ད་མ་ཧེ་མ་ནེ་བསམ་གྱིས་མི་ཁྱབ་པའི་ཏེ་ནེ་བྱིན་རླབས་ཅན་དང་ཏེ་ནེ་ནུས་པ་ཅན་དང་ཏེ་ནེ་ང་ཏང་སེམས་མེད་ན་འགྱུར་བྱ་ཡོང་ཅེས་དང་ཏེ་ནེ་ཚེ་འདི་དང་ཕྱི་མ་དང་ཏེ་ནེ་དུས་དང་རྣམ་པ་བཞིན་དུ་ཏེ་ནེ་ང་ཏང་སངས་རྒྱས་ཀྱི་གོ་འཕང་རིན་པོ་ཆེ་ཐོབ་ཅེས་ལ་ཕི་ཡ་ཏེ་ནེ་སྤྱོད་འཇུག་པོ་ཏེ་ནེ་མ་ཁག་ཆེན་པོ་ཡིན་ནོག་གསུངས་ཏེ་འདུག་ཧ་ལེ། ཏེ་བས་ཏེ་ནེ་ད་བྱང་ཆུབ་སེམས་དཔའི་སྤྱོད་འཇུག་པོ་ཏེ་ནེ་ང་ཏང་ཚང་མས་ཏེ་ནེ་བསླབ་དགོས་ཤེས་ནོག་ཧ་གོ་དགོས་ཤེས་ནོག་ཤེས་དགོས་ཤེས་ནོག་ཧ་ལ་ལེ། ཏེ་བོ་ཏེ་ནེ་ཤེས་ན་ཏེ་ནེ་ང་ཏང་ཅི་ཆ་ནོག་ཟེར་ན་བྱང་ཆུབ་སེམས་དཔའ་བྱང་ཆུབ་ཀྱི་སེམས་ཟེར་ཁན་པོ་ཏེ་ནེ་ང་ཏང་སེམས་མེད་ན་ཏེ་ནེ་སྐྱེ་བཅུག་དགོས་ས་ནོག་ཞུས་ཏེ་ཧ་ལ་ལེ། འོ་ད་ཏེ་ནེ་ཡིད་བཞིན་ནོར་བུ་ལས་ཁོང་རང་ངི་ཏེ་ནེ་སྤྱོད་འཇུག་གི་ཏེ་ནེ་ཅི་ག་བོ་ཁྲིད་པོ་ཏེ་ནེ་ཀ་ནེ་ཞུས་ཀྱག་ཞུ་ན་ཏེ་ནེ་ཁུ་ནུ་བླ་མ་རིན་པོ་ཆེ་ཀ་ནེ་ཞུས་པིན་ཞུ་རག་ལེ། ཏེ་ནེ་འོ་ད་བྱང་ཆུབ་ཀྱི་སེམས་ལ་ཏེ་ནེ་ཉམས་ལེན་ད་ཁུ་ནུ་བླ་མ་རིན་པོ་ཆེ་ཞུ་ཁན་ཁོང་པོ་ཏེ་ནེ་བྱང་ཆུབ་ཀྱི་སེམས་ལ་ཉམས་ལེན་ཏེ་ནེ་མ་ནེ་བསམ་གྱིས་མི་ཁྱབ་པ་ཏེ་ནེ་མཛད་ཁན་ཅིག་ཡིན་ནོག་གསུངས་ཏེ་གསུངས་པ་སང་ན་ཏེ་བས་ཏེ་ནེ་ང་ཏང་རྒྱུད་ལ་ཏེ་ནེ་བྱང་ཆུབ་ཀྱི་སེམས་སྐྱེ་དགོས་ཤེས་པོ་ཏེ་ནེ་བསམ་གྱིས་མི་ཁྱབ་པའི་ཁག་ཆེན་པོ་གསུངས་པ་སང་ན་ཏེ་ནེ་ང་ཏང་ཚང་མ་བྱང་ཆུབ་ཀྱི་སེམས་སྐྱེ་ཅེས་སི་ཕི་ཡ་ཏེ་ནེ་སྤྱོད་འཇུག་པོ་ཏེ་ནེ་ག་ནེ་མེད་དེ་ལྟ་དགོས་ཤེས་ནོག། ཏེ་ནེ་ལྟ་སེ་མ་ས་ཏེ་ཏེ་ནེ་ལྟ་བ་ཏེ་ནེ་སྒོམ་པ་ཅོ་དགོས་ཤེས་ནོག། ཏེ་ནེ་སྤྱོད་པ་འོ་ད་ལྟ་སྒོམ་སྤྱོད་གསུམ་གྱི་སྒོ་ནེ་ཏེ་ནེ་ང་ཏང་ཚང་མས་ཏེ་བོ་ལག་ལེན་ཅོ་དགོས་ཤེས་ནོག་ཟེར་ཏེ་ཧ་ལ་ལེ། འོ་ད་ཏེ་ཕི་ཡ་ཏེ་ནེ་ང་ཏང་བྱང་ཆུབ་ཀྱི་སེམས་སྐྱེ་ཅེས་སི་ཕི་ཡ་ཏེ་ནེ་དུས་དང་རྣམ་པ་བཞིན་དུ་ཏེ་ནེ་སྐུ་མདུན་ཡིད་བཞིན་ནོར་བུ་ཁོ་རང་ཡིན་ནའང་ཏེ་ནེ་ང་ཏང་འོ་ད་བྱང་ཆུབ་སྙིང་པོ་མཆིས་ཀྱི་བར། སངས་རྒྱས་རྣམས་ལ་སྐྱབས་སུ་མཆི། ཆོས་དང་བྱང་ཆུབ་སེམས་དཔའ་ཡི། ཚོགས་ལའང་དེ་བཞིན་སྐྱབས་སུ་མཆི། ཇི་ལྟར་སྔོན་གྱི་བདེ་གཤེགས་ཀྱིས། བྱང་ཆུབ་ཐུགས་ནི་བསྐྱེད་པ་དང་། བྱང་ཆུབ་སེམས་དཔའི་བསླབ་པ་ལ། དེ་དག་རིམ་བཞིན་གནས་པ་ལྟར། དེ་བཞིན་འགྲོ་ལ་ཕན་དོན་དུ། བྱང་ཆུབ་སེམས་ནི་བསྐྱེད་བགྱི་ཞིང་། དེ་བཞིན་དུ་ནི་བསླབ་པ་ལའང་། རིམ་པ་བཞིན་དུ་བསླབ་པར་བགྱི། གསུངས་ཏེ་འོ་ད་སེམས་ཅན་ཚང་མའི་ཏེ་ནེ་འགྲོ་དོན་ནི་ཕི་ཡ་ཏེ་ནེ་ངས་བྱང་ཆུབ་ཀྱི་སེམས་ཏེ་ནེ་ང་ཏང་སྐྱེད་དེན་ཞུས་ཏེ་ཧ་ལ་ལེ། འོ་ད་ང་ཏང་འོ་ད་བྱང་ཆུབ་ཀྱི་སེམས་མི་སྡོམ་པ་བོ་སྐུ་མདུན་ཁོང་རང་ནང་དུས་དང་རྣམ་པ་བཞིན་དུ་ལེན་ན་ཚུགས་མེད་ར། ཏེ་ན་ཚོ་ང་ཏང་གི་ནང་ཏེ་ནེ་ང་ཏང་ཞག་དུང་ཞག་དུང་ལ་ཏེ་ནེ་བྱང་ཆུབ་སེམས་དཔའི་སྡོམ་པ་བོ་ཏེ་ནེ་ལེན་དགོས་ཤེས་ནོག་ཟེར་ན་ཧ་ལ། འོ་ད་སེམས་ཅན་ཐམས་ཅད་བདག་གིས་སྒྲོལ་འདོད་ཀྱིས། བྱང་ཆུབ་སྤྱོད་མཆོག་སྙིང་པོའི། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར། སེམས་ཅན་འགྲོ་བ་རིགས་དྲུག་སེམས་ཅན་ཐམས་ཅད་ལ་ཕན་ཅེས་སི་ཕི་ཡ་ཏེ་ནེ་སངས་རྒྱས་ཀྱི་གོ་འཕང་རིན་པོ་ཆེ་འོ་ད་ང་ཏང་ཐོབ་བཅུག་ཡིན་བསམ་སྟེ་ཏེ་ཟུག་གི་ཏེ་ནེ་འོ་ད་ང་ཏང་ཏེ་ནེ་ཉམས་ལེན་ཅོ་དགོས་ས་ནོག་ཟེར་ཏེ་ཧ་ལ། ཏེ་ནེ་ཏེ་ཟུག་གི་ཏེ་ནེ་ང་ཏང་ཞི་གནས་ཉམས་ལེན་ཅོ་རང་ཉམ་པོ་ཏེ་ནེ་ང་ཏང་རིམ་པ་བཞིན་དུ་ཏེ་ནེ་ཅི་ལོ་ད་ཞི་གནས་དང་ཏེ་ནེ་ལྷག་མཐོང་ལ་སོགས་པ་ཏེ་ནེ་འོ་ད་རིམ་བཞིན་དུ་ཏེ་ནེ་ང་ཏང་ཡོང་ང་ནོག་ཞུས་ཏེ་ཏེ་ཟུག་གི་ཏེ་ནེ་སྐུ་མདུན་ནི་ད་ང་ཏང་ཏེ་རོམ་པོ་རོམ་པོ་བོ་ཏེ་ནེ་ང་ཏང་ཅི་ཅི་སྐོར་ལ་མང་ཆེ་ཏེ་ནེ་ཟུར་བཏང་སྟེ་གསུངས་རག་ཟེར་ན་ང་ཏང་རྒྱུད་ལ་ཏེ་ནེ་བྱང་ཆུབ་ཀྱི་སེམས་པོ་སྐྱེད་དགོས་ཤེས་པོ་ཚང་མའི་སང་ཏེ་ནེ་ཁག་ཆེན་པོ་ཡིན་ནོག་ཞུས་ཏེ། བྱང་ཆུབ་ཀྱི་སེམས་པོ་ཏེ་ནེ་ཡོད་ནའང་མེད་ནའང་ཏེ་ནེ་ང་ཏང་ཡོད་དེ་མེད་དེ་བོ་ཡིན་ནོག་ཟེར་ཏེ། འོ་ད་ཚོགས་བསགས་དགོས་ནའང་ཏེ་ནེ་བྱང་ཆུབ་ཀྱི་སེམས་མི་སང་ཏེ་ནེ་གལ་ཆེ་བ་ཏེ་ནེ་ཁག་ཆེན་པོ་མེད་ཀྱག་ཟེར་ཏེ། སྒྲིབ་པ་སྦྱང་དགོས་ནའང་ཏེ་ནེ་བྱང་ཆུབ་ཀྱི་སེམས་ཏེ་ནེ་ང་ཏང་ སེམས་པའི་སང་ཁག་ཆེ་དང་གལ་ཆེ་བ་མེད་ཀྱག་ཟེར་ཏེ་ཚེ་འདིའི་དོན་གཉེར་ཞིག་བཅོ་ནའང་དེ་ནི་བྱང་ཆུབ་ཀྱི་སེམས་དེ་ནི་སང་སེམས་པའི་སང་དེ་ནི་གལ་ཆེ་དང་ཁག་ཆེན་པོ་ཞིག་མེད་ཀྱག་ཟེར་ཚེ་ཕྱི་མའི་དོན་ཆ་ནའང་ཧ་ལ་ལེ། དེ་ནི་ང་ཏང་ཅི་ལོ་ད་དག་ས་དེ་ནི་དུས་ཙ་པིག་ཞིག་གི་ཕི་ཡ་ཧོ་ད་ཅི་ལོ་ཕི་ཡིན་ནའང་དེ་ནི་བྱང་ཆུབ་ཀྱི་སེམས་ཟེར་མཁན་པོ་ཡོད་ན་དེ་ནི་ང་ཏང་སེམས་པ་རྣམ་པར་དག་པ་འགྱུར་ར་ནོག། སེམས་པ་རྣམ་པར་དག་པ་འགྱུར་ན་དེ་ནི་ཡང་དག་པའི་ཆོས་ལ་འགྱུར་ར་ནོག། དེ་ཕི་དེ་བོ་ཕི་དེ་ནི་ཚང་མའི་སང་དེ་ནི་ཁག་ཆེན་པོ་བོ་དེ་ནི་ང་ཏང་བྱང་ཆུབ་ཀྱི་སེམས་མི་ཁ་དེ་ནི་ཡིད་བཞིན་ནོར་བུ་སྐུ་མདུན་ནི་དེ་ནི་མ་ནི་འོ་ད་ཡིད་བཞིན་ནོར་བུ་སྐུ་མདུན་ནི་དེ་ནི་ང་ཏང་འོ་ད་ཟུར་སལ་ཅེས་པོ་ཧ་ལ་ལེ་ཀ་རུ་ཕེབས་པ་མཛད་དང་དེ་ནི་ཡིད་བཞིན་ནོར་བུ་སྐུ་མདུན་ནི་ནམ་དང་ནམ་དུ་ཡང་དེ་ནི་འོ་ད་བྱང་ཆུབ་ཀྱི་སེམས་མ་ཉམས་ལེན་ཅེས་ཨ་གསུངས་ཏེ་གསུངས་འདུག་ལེ། བྱམས་སྙིང་རྗེ་བྱང་ཆུབ་ཀྱི་སེམས་པོ་ཀ་ནས་མེད་དེ་དེ་ནི་ང་ཏི་རྒྱུད་ལ་སྐྱེ་དགོས་ཤ་ནོག་གསུངས་ཏེ་དེ་བོ་སྐྱེ་ཅེས་སི་ཕི་ཡ་དེ་ནི་ང་ཏང་སོ་སོ་ལ་དེ་ནི་ལག་ལེན་ཀ་ནས་མེད་དེ་ཅོ་དགོས་ཤེས་པོ་དེ་ནི་མ་ཁག་ཆེན་པོ་ཞིག་གྱུར་ཏེ་ཡོད་པ་སང་ན་དེ་ནི་ཡིད་བཞིན་ནོར་བུ་སྐུ་མདུན་ནི་དེ་བོ་དེ་ནི་ང་ཏང་ཚང་མའི་སང་དེ་ནི་ཟུར་མང་པོ་སལ་ལ་མཛད་དེ་གསུང་ང་མཛད་དེ་འདུག་ལེ། གསུངས་པ་སང་ན་འོ་དེ་ཙོགས་ཤིག་ད་དེ་རིང་ངི་ཞག་པོ་དེ་ནི་ཡིད་བཞིན་ནོར་བུ་ལེ་སི་སྐུ་མདུན་ནི་གསུང་མཁན་པོ་དེ་ནི་ང་ཏང་འོ་ད་ཅི་ལོ་རིམ་པ་བཅོས་ཏེ་དེ་ནི་ང་ཏང་ཙ་པིག་ཞིག་དེ་ནི་ཨི་ཀ་འགྲེལ་བཤད་ཞུས་ཏེ་ནོག། དེ་ནི་ཐོ་རེ་ནས་སུ་དེ་ནི་ང་ཏང་འོ་ད་བྱང་ཆུབ་ཀྱི་སེམས་ཟེར་མཁན་པོ་ཅི་ཟེར་ར་ནོག་ཧ་ལ་ལེ། ཀ་ཟུག་ཞིག་ག་ཟེར་ར་ནོག། དེ་ནི་དེ་བོ་ཀ་ཟུག་ཞིག་ག་ཡོང་ཤེས་ཅེས་ཟེར་ནོག། དེ་བོ་དེ་ནི་ང་ཏང་ཀ་ཟུག་ཞིག་འབད་བརྩོན་ཅོ་བ་ས་ནོག། དེ་ནི་ཀ་ཟུག་ཞིག་བརྩོན་འགྲུས་ཅོ་བ་ས་ནོག། དེ་ཁོ་ལ་ཞིག་དེ་ནི་ཞུ་ཅེས་སི་བརྩོན་འགྲུས་ཅོ་ཨིན། དེ་ནི་ཚང་མ་ལ་ཡང་ཇུ་ལེ། ཐུགས་རྗེ་ཆེ།